ไม่นึกเลยครับว่าแขวงอุดมไซจะมีอย่างนี้ด้วยนะ ผมยืนอยู่บนนี้นะ เหมือนหินสามวาฬเลยที่บึงกาฬครับ มีความรู้สึกเสียวมากเลย ถ้าเกิดซ้ายขวานี่ไหลลงไปเลยนะ จุดสูงสุดเลยครับ ตอนนี้ผมอยู่บนความสูงที่อันดับ 3 ของ สปป.ลาวครับ นี่คือภูย่าคา ตอนนี้ผมอยู่ที่ภูย่าคาครับ ที่แขวงอุดมไซเนี่ยมีภูเขาลูกหนึ่งครับ ที่มีหัวงูแล้วเป็นเกล็ดงูโผล่ออกมาจากหินนะฮะ แล้วก็มีต้นไม้มากมาย ตรงนี้นะคุณสังเกตไหม เมื่อกี้เราอยู่ข้างล่างนะ เห็นเป็นหัวพญานาคนะ แต่ตรงเนี้ยเหมือนตรงข้างหลังหัวพญานาคอะ เป็นอย่างนั้นเลยนะ มันเป็นเกล็ดก้อนใหญ่ๆ ไล่จนกระทั่งไปถึงหัวเนี่ยเป็นเกล็ดน้อยๆนะ ธรรมชาติที่สร้างแบบว่า ผมไม่แน่ใจว่าธรรมชาติหรือว่ามีชีวิตจริง อย่าเคลื่อนเด้อ อย่าเคลื่อนนะ แต่ว่าตอนนี้นะฮะ ไม่ใช่เพียงแค่หัวงูหรือว่าเป็นเกล็ดพญางูหรืออะไรบางอย่างนะครับ ความสูงเหนือระดับน้ำทะเลถึง 1,820 เมตรเลย แล้วคุณรู้ไหมว่าที่ภูย่าคาเนี้ยมีความสูงเป็นอันดับที่เท่าไหร่ของ สปป.ลาว ผมได้ข้อมูลมาครับ อันดับหนึ่งยังคงเป็นที่ภูเบี้ยนะ มีความสูงถึง 2,800 เมตร เกือบ 10,000 ฟุตนะ แล้วอันดับสองคุณว่าที่ไหน นั่นคือภูสามเส้าครับ ที่หัวพันครับ ถึง 2,100 เมตร แล้วที่นี่ภูย่าคาเป็นอันดับ 3 ครับ สูงถึง 1,820 เมตร เกือบ 6,000 ฟุตนะ แล้วต่อไปก็คือภูผาม่านนั่นเอง คำม่วน ที่ขึ้นเป็นมรดกโลกที่ผ่านมานั่นมีความสูงที่ 1,600 เมตรครับ หรือประมาณที่ 5,200 ฟุต ซึ่งเราจะเห็นว่าธรรมชาติของ สปป.ลาวนี่ยังมีอีกเยอะเลย เพราะทางด้านภาคเหนือของลาวเนี่ยมีพื้นที่ค่อนข้างสูงกว่าระดับน้ำทะเลหลายบ่อนเลย แต่ภูย่าคาผมขึ้นมาแล้วเนี่ยจะเห็นทะเลหมอกอยู่ข้างล่างเลย แสดงว่าข้างบนนี้แบบสูงมากๆ และตอนนี้ไม่ใช่เพียงแค่สูงเหนือระดับน้ำทะเล 1,820 เมตรเท่านั้นนะ กำลังเดินขึ้นไปอีก 800 เมตร เกือบกิโล ซึ่งข้างบนนี้มันก็มีความเสน่ห์อีกแบบหนึ่งเหมือนกัน มองลงไปข้างล่างนี้คนละมุมมองเลย ถ้าจะมาให้ถึงภูย่าคาเนี่ย ขอแนะนำให้ขึ้นมาข้างบนครับ ไม่ต้องรีบฮะ ค่อยๆฮะ พักได้พัก สิ่งที่ทำให้ผมประทับใจมากที่สุดคือวิว 360 องศาเลยครับ ซึ่งเหนือกว่าระดับน้ำทะเลถึง 1,850 เมตร บรรยากาศที่นี่แบบสวยงามมากๆเลย และหนาวมากๆเลย เขาบอกว่าตอนกลางคืนนะ อยู่ประมาณสัก 10 องศาเอง แล้วก็ที่นี่นะฮะ ก็จะมีเต็นท์ให้นอนนะครับ โดยที่ราคานี่ไม่แพงเลยนะ เดี๋ยวผมจะไปถามดูครับว่าราคาเท่าไหร่นะ แล้วมีบังกะโลเป็นห้องๆครับ ซึ่งมีห้องประมาณ 2 คน 4 คนนะ มีแบบหลายไทป์ด้วย แล้วก็สวยงามนะ แล้วตื่นออกมาเนี่ย เห็นวิวอย่างนี้เลยคุณ แล้วผมก็เชื่อว่าตอนนี้ผมมาถึงทันพระอาทิตย์ตกดินพอดี ทำไมถึงอยากมานอนที่นี่ เพราะผมอยากเห็นทะเลหมอก ซึ่งวันก่อนเราไปที่ภูโทก สูงขึ้นมาระดับน้อยเดียวเองนะ จากในตัวเมืองที่ห่างเพียงแค่ 3 กิโล แต่ตรงนี้ผมมาถึงที่บ้านหลัก 32 ห่างจากเมืองไซเนี่ยอยู่ประมาณ 32 กิโล ขึ้นมาทางโอเคเลยนะครับ ไม่ได้ลำบากมากมาย แต่ว่าหลังจากนั้นสักนิดนึงประมาณ 8 กิโลที่เราจะขึ้นภู แอดเวนเจอร์พอสมควร ผมว่าชอบเลยนะ ลักษณะของผจญภัย แต่ขึ้นมาแล้วนะ ไม่นานเลยครับ เราจะเห็นว่าผมขึ้นภูเขาไปแต่ละลูกนะ ลูกชนลูก ลูกชนลูก มีความรู้สึกว่าเมื่อไหร่จะถึงสักที และนี่คือจุดที่แทบว่าจะสูงที่สุดในแขวงอุดมไซก็ว่าได้ ผมว่ามันสุดยอดอะ ขึ้นมาแล้วหายเหนื่อย จากเมืองไซนะฮะ จากเมืองไซเมืองหลวงของแขวงอุดมไซเนี่ย ขึ้นมาถึงณตรงนี้นะฮะ ก็ใช้เวลาประมาณสัก 1 ชั่วโมงครึ่ง รวมทั้งหมด 40 กิโล แต่แน่นอนครับ 40 กิโลก็คือการอ้อมภูเขาเป็นพันๆลูก ณ ตรงนี้บังกะโลนี้ก็จะมีประมาณ 8 หลังนะ แล้วก็มีอีกไทป์หนึ่งก็จะมี 2 หลังฮะ แต่ตอนนี้นะ ผมขอไปดูพระอาทิตย์ตกดินก่อนดีกว่า พรุ่งนี้เช้าครับ เราจะไปพิชิตจุดชมวิวที่อยู่ข้างบนนั้นนะฮะ เราจะเห็นธงลาวอยู่บนนั้นนะ เป็นสัญลักษณ์นะ จะวังเวียงก็มี จะเป็นที่ไหนก็มีนะ แต่ที่นี่สูงที่สุดแล้วในแขวงอุดมไซ แต่ยังมีข้างบนนั้นฮะ เขาบอกว่าระหว่างทางเนี่ย เราจะไปเห็นหินที่มีเกล็ดหัวงูหรือพญานาคนะ แล้วเขามีเรื่องเล่าล่ะ ว่าหัวงูกับลำตัวงูอยู่ที่นี่ หางอยู่ที่ไหน เดี๋ยวให้เขาเล่าให้ฟังนะ พรุ่งนี้มื้ออื่นนะ เราจะขึ้นไปบนนี้ครับ มีประวัติ มีหินแม่ลูก มีอะไรบางอย่างเขาซ่อนๆเอาไว้ ผมก็ลองศึกษามาดู แต่ว่าพรุ่งนี้เราจะไปพิชิตกันครับ แต่วันนี้เราเข้าห้องพัก แล้วเดี๋ยวคืนนี้เรามาก่อกองไฟแล้วกินเบียร์ลาวกันครับ ໂຊກດີເດີ ມາເຈີອ້າຍນອນໜຶ່ງດີ. ເປັນເຈົ້າຂອງທີ່ພູຢາຄານນີ້ ງາມຫຼາຍໆເລີຍ ງາມແຮງ. ອ້າຍຊື່ ນອນ ເນັງລີ ໂດຍ ແລ້ວກໍເປັນຜູ້ເຈົ້າຂອງສຳປະທານພູຢາຄານ. ອໍ ເຈົ້າຂອງສຳປະທານທີ່ນີ້. ຕ້ອງຂອບໃຈທາງດ້ານ ວທ ດ້ວຍ ວັດທະນະທຳທ່ອງທ່ຽວແຂວງ ພາຜົມມາ ແລ້ວຜົມມີຄວາມຮູ້ສຶກວ່າທີ່ນີ້ເນາະ ບັນຍາກາດວິວ ເຮົາເຫັນໃນໂລກອອນລາຍເຂົາເຈົ້າບອກເລື່ອງພູຢາຄາ ເຂົາເຈົ້າມີປະຫວັດ ມີງູ ເກລັດພະຍານາກ ຫຼືອະໄລບາງຢ່າງ ເລີຍຢາກຮູ້ປະຫວັດເລີຍເດ້. ທ່ອງທ່ຽວຈຸດນີ້ຫາກໍເລີ່ມສ້າງມາໄດ້ 3 ປີ ແລະ ເປົ້າໝາຍຫຼັກໆຂອງຈຸດທ່ອງທ່ຽວຈຸດນີ້ ເຮົາຈະເນັ້ນທຳມະຊາດ ເນັ້ນທຳມະຊາດທີ່ສຸດ ຕິດພັນວິຖີຊີວິດແບບຊົນເຜົ່າມົ້ງ. ແຕ່ຕອນນີ້ເຮົາກໍເລີ່ມສ້າງໄດ້ແຕ່ທີ່ພັກນີ້ຍັງໄດ້ໜ້ອຍ ແຕ່ແປດຫຼັງ. ໂດຍ ນອກຈາກນີ້ເຮົາມີເຕັນບໍລິການຢູ່ນີ້ 30 ກວ່າເຕັນ. ກໍຕອນນີ້ສາມາດຮັບແຂກໄດ້ຢູ່ ແຕ່ວ່າຍັງບໍ່ໄດ້ເຕັມ 100 ເທື່ອ. ເພິ່ງເປີດເລີຍຫວາ? ໝາຍຄວາມວ່າລູກຄ້າມາກໍຕ້ອງບໍລິການໂດຍສ່ວນຕົວແດ່ ກໍຊິບໍລິການເຕັມທີ່ກໍຍັງບໍ່ໄດ້. ເພິ່ງເປີດແລ້ວເນາະ. ເພາະວ່າເຮົາ ນີ້ນະ ຜົມວ່າມາເຈົ້າແລກເລີຍນະ ເພິ່ງເປີດມາໄມ່ກີ່ວັນເລີຍ ແລ້ວໄດ້ມາຍົນໂສມເລີຍ. ແມ່ນເນາະ ແຕ່ທຳໄດ້ງາມເລີຍ. ແມ່ນເນາະ. ຈຸດພິເສດຂອງພູຢາຄານີ້ ໂດຍ ຢາກບອກໃຫ້ທີມງານຊາບວ່າ ກ່ອນຫຼັງ 50 ປີລົງມານີ້ນະ ໂດຍ ເຂດນີ້ມັນເປັນປ່າຫຍ້າຄາ. ປ່າພູຕົວນີ້ກໍເປັນປ່າຫຍ້າຄາ ເຕັມໄປດ້ວຍຫຍ້າຄາ ແລ້ວກໍຈະຮ້ອງວ່າພູຫຍ້າຄາ. ແຕ່ຢູ່ໃນຊ່ວງໄລຍະປີ 1980 ໄປ 90 ນີ້ນະ ແລ້ວຊາວບ້ານປະຊາຊົນນີ້ເຕົ້າໂຮມມາຢູ່ຫຼັກ 32 ເຂົາເຈົ້າພາກັນມາລ້ຽງສັດ ມາລ້ຽງສັດ ລ້ຽງງົວລ້ຽງຄວາຍຢູ່ນີ້ນະ. ໂດຍ ຈະເຮັດໃຫ້ຫຍ້າຄານີ້ຫຼຸດລົງ ກໍຈະເປັນໄມ້ຂຶ້ນມາ. ຄືຊຸມື້ນີ້ເຮົາຈະເຫັນໜ້ອຍແລ້ວ ມາເຫັນແຕ່ໄມ້ສ່ວນຫຼາຍ. ແຕ່ວ່າຊື່ພູຫຍ້າຄານີ້ ເນື່ອງຈາກວ່າພູຕົວນີ້ມັນເປັນພູຫຍ້າຄາ. ໂດຍ ທີ່ເຂົາເຈົ້າຮ້ອງນະ. ແຕ່ວ່າຫຼັກໆຂອງພູຫຍ້າຄາຕົວນີ້ ຜາຫີນພູຕົວນີ້ນີ້ ເຂົາເຄີຍເອີ້ນແຕ່ກີ້ໆມານີ້ ເຂົາເອີ້ນວ່າ ຈົວໜຶ່ງເກົ້າຍົວ ຈົວໜຶ່ງເກົ້າຍົວ ແປວ່າແມ່ນຜານາງມາລີລາ. ອັນນັ້ນນິທານກໍເລົ່າໃຫ້ຟັງວ່າ ໃນສະໄໝກ່ອນໆນັ້ນ ຈຸດນີ້ນີ້ເປັນຈຸດໜຶ່ງທີ່ມາລີ້ໄພຂອງບ່າວສາວໜຶ່ງ ໂດຍ ຊື່ວ່ານາງໜຶ່ງເກົ້າຍົວ ແລ້ວກໍບ່າວງູ ບ່າວງູນີ້ວ່າດອງນາ ດອງນານີ້ແປວ່າບ່າວງູ. ໃນສະໄໝນັ້ນ ເຂົາເຈົ້າເຊື່ອວ່າຄົນເຮົານີ້ຍັງມີເຄິ່ງຜີເຄິ່ງຄົນ. ຈັ່ງຊັ້ນນີ້ບ່າວງູຕົວນີ້ມາເປັນຄົນກໍໄດ້ ເປັນ ໂດຍ ຜີກໍໄດ້. ແລ້ວມີສາວໜຶ່ງເກົ້າຍົວນີ້ນະ ມັນຮັກມັກກັບບ່າວງູຕົວນີ້. ອັນບ່າວງູຕົວນີ້ກັບໜຶ່ງເກົ້າຍົວນີ້ ມັນ ເຂົາເວົ້າມັນມາແຕ່ຈີນ. ໂດຍ ມາແຕ່ຈີນ. ໃນເວລານັ້ນ ນາງເກົ້າຍົວນີ້ມັນເປັນລູກສາວຂອງເຈົ້າພະຍາໃນສະໄໝນັ້ນ. ບັດນີ້ພໍ່ເຖົ້າຮູ້ສຶກວ່າລູກສາວນີ້ໄປນຳບ່າວງູ. ພໍ່ເຖົ້າລະບໍ່ພໍໃຈ. ແລ້ວຮູ້ສຶກວ່າບ່າວງູກໍພາລູກສາວຕົວເອງມາລີ້ໄພຢູ່ນີ້ ພູຕົວນີ້ມັນ ເຂົາມາເຫັນພູຕົວນີ້ມັນເປັນພູທີ່ສູງ ແລ້ວເຂົາເຈົ້າພາກັນມາລີ້ໄພຢູ່ນີ້. ພໍ່ເຖົ້າຈະເຮັດໃຫ້ມື້ໃຫ້ຟ້ານີ້ມືດ 7 ມື້ 7 ຄືນ. ໂກດແລ້ວ. 7 ມື້ 7 ຄືນ ຟ້າມືດ 7 ມື້ 7 ຄືນ. ໂດຍ ແລ້ວຈະສ້າງໃຫ້ຟ້າຜ່າ ອັນນີ້ນິທານເວົ້າຟັງ. ໂດຍ ຟ້າຜ່ານີ້ຜ່າບ່າວງູໃຫ້ມັນຕາຍ. ແລ້ວບັດນີ້ຟ້າຜ່າແລ້ວ ຜ່າບ່າວງູ ແລ້ວກະບ່າວງູກະຂາດເປັນສາມຕອນ. ເນາະ ສາມຕອນ. ແລ້ວຕອນຫົວນີ້ມາຕັ້ງຢູ່ຫີນຕົວນີ້ ຕົງນີ້ ທີ່ຜົມເຫັນໃນອິນເຕີເນັດ. ໂອເຄ ຕົວຫົວໃຫຍ່ໆ ນັ້ນແຫຼະ. ອໍ ແລ້ວເພື່ອສັນຍະລັກວ່າບ່າວງູນີ້ ເຂີຍງູນີ້ຕາຍແທ້ໆ. ແລ້ວຕົ້ນຄີງມັນກໍລົງຫຼຸມ ມີຕອນໜຶ່ງຍາວປະມານ 20 ແມັດ ຢູ່ລຸ່ມນີ້ ຈະແມ່ນຮ່າງຕົວຂອງມັນ. ລຳຕົວຂອງເຈົ້າຍັງຢູ່. ເຈົ້າຍັງຢູ່. ແລ້ວຫາງມັນບໍ່ມີແລ້ວ. ອໍ ຫາງມັນຫາຍໄປ. ຕອນນັ້ນນີ້ເຂົາເຈົ້າເຮັດນະ ຟ້າມືດ 7 ມື້ 7 ຄືນແລ້ວ ນ້ຳຈະຫຼາຍ ນິທານເວົ້ານະ ນ້ຳຫຼາຍ ລ້າງໂລກນັ້ນແຫຼະ. ໂດຍ ແລ້ວຫາງມັນຈະໄຫຼໄປຈາກນີ້ ນ້ຳງານີ້ໄປປ່ອງໃສ່ນ້ຳຂອງ ແລ້ວກໍໄປຮອດນ້ຳອູ. ມັນຈະໄປທາງໃດເຮົາກໍບໍ່ຮູ້ ແຕ່ວ່ານິທານເຂົາເວົ້າແນວນັ້ນ. ໂດຍ ນີ້ຄືແຫຼ່ງທີ່ມາເລີຍວ່າທຳໄມເຖິງໄດ້ມີຫົວງູຕົງນັ້ນ. ເຈົ້າ ນີ້ຄືວ່າແຖວໆນີ້ຄວາມເຊື່ອ ແລ້ວກໍນິທານ ຫຼືວ່າຕຳນານ ເຂົາເຈົ້າເລົ່າກັນມາຕໍ່ເນື່ອງກັນມາ. ແມ່ນແລ້ວ. ໂອ້ ແລ້ວຕໍ່ມານີ້ ຫຼັງຈາກທີ່ວ່າບ່າວງູກັບນາງເກົ້າຍົວນີ້ ຊິຫາຍສາບສູນຈາກນີ້ ເຂົາຕ້ອງໃຫ້ລູກນ້ອງສາວຂອງເຂົາ ນ້ອງສາວເຂົາເອີ້ນວ່າເງົາຍົວເໜຍລົວ. ໂດຍ ນ້ອງສາວຂອງເຂົາມາເຝົ້າຊັບສິນທີ່ເຂົາເຈົ້າສ້າງຢູ່ນີ້ ຄືຫີນງູ ຫົວງູນີ້ ແລ້ວກະມີເປັນເລົ້າເຂົ້າ ແລ້ວໃຫ້ນ້ອງສາວມາເຝົ້າຊັບສິນເຂົາເຈົ້າສ້າງຢູ່ນີ້. ແລ້ວສອງຄົນນີ້ຫາຍໄປແລ້ວບໍ່ຮູ້ກັບມາ ນາງໜຶ່ງເກົ້າຍົວກັບນາງບ່າວງູນີ້. ແລ້ວນ້ອງສາວຢູ່ນີ້ ກໍບໍ່ຮູ້ວ່າຈັກກີ່ປີ ແຕ່ວ່າສະໄໝນັ້ນເຂົາເຈົ້າຢູ່ນີ້ ປີ ປີໃດທີ່ວ່າມື້ໃດເດືອນດັບ ຫຼືວ່າເດືອນ 15 ຄ່ຳ ກໍມີສຽງຮ້ອງຢູ່ນີ້ ຮ້ອງອໍອີຊັ້ນນະ. ແລ້ວຄົນສະໄໝນັ້ນຈຶ່ງເຊື່ອວ່າແນ່ນອນນ້ອງສາວຕ້ອງໄດ້ຢູ່ນີ້ ໃນສະໄໝນັ້ນ ຢູ່ແຖວນີ້ລະ. ແຕ່ວ່າມີຖ້ຳໜຶ່ງ ມີຮູໜຶ່ງຢູ່ນີ້ ເພາະເຊື່ອວ່າຍັງເປັນຮູທີ່ເຂົາເຈົ້າຕ້ອງມີຜູ້ອະນາໄມ ຄືກ້ອນຫີນໃຫຍ່ໆ ແລ້ວກໍມີ ຄືວ່າປະຕູ ຄືເປັນປະຕູນະ ຫຼືວ່າຄືປ່ອງຢ້ຽມນັ້ນນະ. ໂດຍ ຄືຄົນອະນາໄມທຸກມື້ນະ. ຫຼາຍຄົນກໍເຊື່ອວ່ານະ ວິນຍານຂອງເພິ່ນຕ້ອງຢູ່. ຊຸມື້ນີ້ພວກເຮົາເຫັນນີ້ມີແຕ່ຫີນຫົວງູເນາະ ຫົວງູນີ້ຄືແທ້ໆ. ແລ້ວຍັງມີຫຼາຍກ້ອນຫີນທີ່ວ່າຄືຕົວເຕົ່າ ແລ້ວກໍຄືເກັດງູ ໂດຍ ຄືເກັດເຕົ່າ ມີຫຼາຍອັນ. ມື້ອື່ນຈະໄດ້ພາທີມງານໄປສຳຫຼວດ ຕັ້ງຂຶ້ນມາ ແລ້ວມີກ້ອນຫີນນ້ອຍຍ້ອງເທິງ ຄືຄົນເຮົາສ້າງຂຶ້ນ ແຕ່ວ່າອັນນີ້ແມ່ນທຳມະຊາດສ້າງຂຶ້ນ. ນັ້ນຄືລະຫວ່າງທາງນີ້ເຮົາສາມາດຍ່າງຂຶ້ນໄປໄດ້ເລີຍ? ໄດ້ ໄດ້ ຍ່າງໄດ້ ເພາະທາງນີ້ຍ່າງໄປສະບາຍ. ໄປແລ້ວເຮົາຈະເຫັນຫຼາຍຢ່າງທີ່ເປັນປະຫຼາດ ທີ່ໜ້າອັດສະຈັນ ຄຸ້ມຄ່າທີ່ຄົນໄປ ຖ້າວ່າຄົນທີ່ມັກທຳມະຊາດ. ສຳລັບເຈົ້າຂອງເນາະ ຈະຕ້ອງຕັດສິນໃຈມາສຳປະທານນີ້ ກໍເນື່ອງວ່າເຮົາມັກທຳມະຊາດຕົງນີ້. ຄັນເຮົາບໍ່ສ້າງມາເປັນແຫຼ່ງທ່ອງທ່ຽວນີ້ ມະນຸດເຮົາກໍບໍ່ມີມື້ຈະເຫັນ. ກ້ອນຫີນກໍຄືສັກກໍມີ ແລ້ວກໍຫີນທີ່ວ່າເຮົາເບິ່ງ ຄືວ່າມີກ້ອນນ້ອຍຍົງກ້ອນໃຫຍ່ ຄືວ່າຄົນເອົາໄປຕັ້ງໄວ້. ມັນກໍເປັນສະເໜ່ອັນໜຶ່ງນະ ຖ້າເກີດເປັນທີ່ໄທ ຜົມຈະນຶກເຖິງຖ້ຳນາຄາ ທີ່ເປັນເກລັດພະຍານາກ ຢູ່ທີ່ບຶງການ ຈັງຫວັດບຶງການເນາະ. ແຕ່ກໍມາເຫັນອີກທີໜຶ່ງ ອຸ້ຍ ທຳໄມມາໂຜດທີ່ນີ້ດ້ວຍ? ຕອນແລກກໍເຂົ້າໃຈວ່າກ່ຽວຂ້ອງກັນບໍ່ ຕ້ອງບຶງການກັບທີ່ນີ້ນະ ອຸດົມໄຊ ເພາະວ່າດູຈາກໃນຮູບເດ້ ດຽວມື້ອື່ນຈະໄປພິສູດດູ ເພາະວ່າດູມີລັກສະນະຄ້າຍໆກັນເລີຍ. ແຕ່ວ່າທີ່ນີ້ໂດດເດັ່ນກວ່າ ກໍເພາະວ່າຫົວງູເນີ້ຍໂຜດອອກມາໃຫ້ເຫັນຢ່າງຊັດເຈນ. ໂດຍ